ସରକାରଙ୍କ ମାଲ ମାଲ ଯୋଜନା ଅପହଞ୍ଚ। ଆପଣମାନଙ୍କୁ ମୁଁ ଦେଖାଇବି ଏମିତି ଦୃଶ୍ୟ ଗୋଟେ, ଯୋଉଟା ତାରାମୁଣ୍ଡି ଗାଁ, କେରପାଇ ପଞ୍ଚାୟତ, ଥୁଆମୂଳ ରାମପୁର ବ୍ଲକ, ଡିଷ୍ଟ୍ରିକ୍ଟ କଳାହାଣ୍ଡି। ଆମେ ଉପସ୍ଥିତ ଅଛୁ ସେ ଗ୍ରାମରେ, ଯୋଉଟାକି ଆମେ ଦେଖିଲୁ ରାସ୍ତା ଯୋଉ ପ୍ରକାର ସମସ୍ୟା ଅଛି, ମତାମତ ନେମା, ତାଙ୍କେ କ'ଣ କହିବେ ସେ ଗାଁ ବିଷୟ ଟିକେ। ଆଜ୍ଞା, ଆପଣଙ୍କ ନାଁ କାଏଁ ନା? ମାନସିଂ ଆଜ୍ଞା। ନାଇଁ, ଯେ ଆପଣ କେନ୍ GP, ପଞ୍ଚାୟତ କେନ୍ଟା? କେରପାଇ ଆଜ୍ଞା। ଓ, ବ୍ଲକ? ବ୍ଲକ ତ ରାମପୁର। ଥୁଆମୂଳ ରାମପୁର। ହଏ। ଯେ ଆପଣ ଯେନ୍ ରାସ୍ତା, ଆପଣ ଯଦି ଅସୁବିଧା ଯେନ୍ଟା କି ମେଡିକାଲ କେସ୍ରେ କେନ୍ତା କରବେ ପଡୁଛନ୍? ସେଟା ତ ଆରେ ଗାଁରେ ଏକା ରହୁଛନ୍ ଆଜ୍ଞା, ବୋଲେ ସେଟା ଗାଡ଼ି ଘୋଡ଼ା ଥିଲେ ତ ପେସେଣ୍ଟ ଖେଲେ ନେଇ ପାରି ହେବ କି କିଛି କରି ହେବ ନାଇଁ। ଗାଡ଼ି ଘୋଡ଼ା ନାଇଁ ବୋଲେ ତ ଏତେ ଅସୁବିଧାରେ ଅଛୁ ଏକା। ଓକେ। ଯେ କେରପାଇ ଚାଉଲ ଆନି ଯାଉଛ, ବର୍ଷା ହେଲେ କେନ୍ତା କରୁଛ? ବର୍ଷା ଆଇଲେ ବୋଲେ ବହି କରି ଆନବା ପଡୁଛେ ଆଜ୍ଞା। ଚାଉଲ ବହି କରି ଆନି ଯାଉଛ? ଗାଡ଼ି ଘୋଡ଼ା ନାଇଁ ଚାଲଲେ ବୋଲେ ନାଇଁ ଆଣି ହେବାର ନା। ଯେ ଇଲେକ୍ସନ ବେଲେ ଯେନ୍ ସରକାର ମାନେ, ମାନେ ଯେନ୍ ନେତା ମାନେ ଆଇସନ୍, ଯେ ସେମାନେ ବି ଆଉ ନାଇଁ ଆସବାର ନା କି? ନାଇଁ ଆଜ୍ଞା, ସେମାନେ ଆସବାର ନାଇଁ। ଓହୋ। ଯେ ଆପଣ କାହାକେ ଜଣାଇଲେ, ଇ ସରପଞ୍ଚ ସମିତି ମାନେ, ଇମାନକେ କେବେ କହିଛନ୍? ସେମାନକେ ଜଣାଇଲେ ବି ତ ସେମାନେ ତ ଆମର କଥା ମାନବାର ନାଇଁ ନା ଆଜ୍ଞା। ଦୁଗା ହେଲେ କେନ୍ତା କରି ଯାଉଛନ୍? ସେଟା ତ କଟେଇ କି କାଏଁଟା କେନ୍ତା କରି ଭଇଁ କରି ତ ନେଉଛୁ ଆଜ୍ଞା। ଓହୋ। ଯେତ୍କି ସରକାରର ସୁବିଧା ଆସୁଛେ, ଏଟା ପାଇ ପାରୁଛନ୍ କି ନାଇଁ ଆପଣ ମାନେ? ନାଇଁ ଆଜ୍ଞା। ନାଇଁ ପାଇ ପାରବାର୍? ନାଇଁ। ଓହୋ। ଏବେ ଯେନ୍ ବୁଢ଼ୀ ମା ମାନେ ଭତ୍ତା ପଇସା ଆଣି ଯିବା ଲାଗି କେନ୍ତା କରୁଛନ୍? ସେ ଆସି ଦଉଛନ୍ ନା ପଞ୍ଚାୟତକେ ଯିବାକୁ ପଡୁଛେ? ଯିବାକୁ ପଡୁଛେ ଆଜ୍ଞା ପଞ୍ଚାୟତ। ତାପରେ ବ୍ୟାଙ୍କରେ ମିଲୁଛେ ବୋଲି କରି ବ୍ୟାଙ୍କରେ ଯାଉଛନ୍, ସେଟା ଯାଉଛନ୍। ଆଉ ତାପରେ ହାତରେ ଦେବା ବୋଲି କେରପାଇ ଯାଉଛନ୍। ଓହୋ। ଥୁଆମୂଳ ରାମପୁରରୁ ବାଲେଶ୍ୱର ନାୟକଙ୍କ ରିପୋର୍ଟ, ଫାଷ୍ଟ ନ୍ୟୁଜ୍ ଓଡ଼ିଶା।